ສະບາຍດີຈ້າ ສະບາຍດີທຸກໆທ່ານເນາະຈ້າ. ມື້ນີ້ເນາະ ອອນກໍໄດ້ຢູ່ ຄືແບບເປັນວັນຢຸດນັ້ນເອງເນາະ ອອນກະເຫັນເຈົ້ານາຍນະ ເພິ່ນເກັບມະປາງນີ້ເລີຍຈ້າ. ອອນກະຂໍແບ່ງນຳເພິ່ນ ແລ້ວກໍຂໍເອົາໄປໃສ່ບາດເນາະ ເພາະວ່າອອນກະຫວັງ ນານໆທີອອນຈະເຂົ້າໄປໃສ່ບາດນະທຸກຄົນ. ໂອເຄຈ້າທຸກຄົນ ດຽວອອນຈະໄປໃສ່ບາດ ແລ້ວກະໄປເລາະຕະຫຼາດກັນເລີຍຈ້າ. ຝາກທຸກຄົນກົດໄລກົດແຊເພື່ອເປັນກຳລັງໃຈໃຫ້ອອນນຳເດີຈ້າ ເພື່ອຈະບໍ່ໄດ້ພາດທຸກຄລິບຂອງອອນ. ໂອ້ຍ ກ້ອງກໍຈະແມ່ນປາກແດງ. ໂອເຄຈ້າ ທັງທີ່ຖ່າຍນິດໆໜ້ອຍໆເນາະ. ໂອເຄເນາະ ໄປກັນເລີຍ ດຽວບໍ່ທັນພາບ. ນີ້ເລີຍ ໄປກັບຈັກກະຍານຄູ່ໃຈຂອງອອນໄປເລີຍຈ້າທຸກຄົນ ເລີຍ. ຕອນນີ້ກໍເປັນເວລາ 7 ໂມງ 7 ໂມງ 20 ນະ ເປັນວັນອາທິດເນາະ ແບບອາກາດເຢັນໆນະ ແຕ່ອອນນະກໍບໍ່ໄດ້ແບບວ່າ ໂອ້ຍ ໜາວໆ. ໂອ້ໂຫ ອາກາດດີມາກໆເລີຍທຸກຄົນ ອາກາດເຢັນສົດຊື່ນ. ອັນນີ້ແບບເຂົາກວາດໃບໄມ້ແຕ່ເຊົ້າໆເນາະ ອອນນະ ອອນນະກວາດຊ່ວຍ. ໄປເລີຍ ໄປເລີຍ ດຽວບໍ່ທັນເພິ່ນ. ຂໍໂທດຂໍອະໄພເດີ ຖ້າກ້ອງສັ່ນ ອອນບໍ່ໄດ້ເອົາຂາຕັ້ງກ້ອງມາເນາະ ອອນໃສ່ແບບວ່າບໍ່ມີເລີຍ ໃສ່ມືອອນເອງອະ. ແດດອອກແລ້ວ ແຕ່ອາກາດເຢັນສະບາຍເນາະ ຕອນເຊົ້າໆ ກໍຈະມີຄົນມາອອກກຳລັງກາຍນະທຸກຄົນ. ໂອເຄເນາະທຸກຄົນ ໄປພໍ້ກັນຢູ່ໃນຕະຫຼາດເລີຍຈ້າ. ນີ້ເລີຍຈ້າທຸກຄົນ ອອນກໍເຫັນເພິ່ນແລ້ວ ດຽວອອນໃສ່ ເອົາຜົນລະໄມ້ມາໃສ່. ຄ່ະ ສຸຂີ ທີຄາຍຸໂກ ພະວະ ອະພິວາທະນະສີລິສສະ ນິດຈັງ ວຸດທາປະຈາຍິໂນ ຈັດຕາໂລ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ. ສາທຸ. ອອນກໍໃສ່ຮຽບຮ້ອຍແລ້ວເນາະ ເພິ່ນກໍເກັບຮຽບຮ້ອຍ ເກືອບມາບໍ່ທັນເພິ່ນນະ. ໄປເລີຍທຸກຄົນ ໄປລຸຍຕະຫຼາດເລີຍ. ນີ້ເອົາຕະຫຼາດທີ່ອອນຢູ່ ໄປເລີຍຈ້າ. ຂອງກິນກໍຫຼາຍໆ. ໂອ້ ເຂົ້າໂພດໂລລະ 20. ໂອ້ ໄກ່ທອດຫາດໃຫຍ່. ໂອ້ ທຸກຄົນ ມີທຸກຢ່າງ ມີແຕ່ໜ້າກິນທັງນັ້ນເລີຍອະ. ຄົນກໍຫຼາຍໆ. ໄປເລີຍຈ້າ ໄປໆ ດຽວອອນຈະພາໄປເລາະເບິ່ງຂອງກິນ. ຍັງມີອາຫານໄທນຳເລີຍທຸກຄົນ. ມີກາງເກງ ມີເສື້ອຜ້າ ມີຜົນລະໄມ້ເນາະ. ແລ້ວກໍຕອນເຊົ້າໆນະ ຄົນກໍຫຼາຍນະທຸກຄົນ. ອຸ້ຍ ທີ່ສຳຄັນມີມັງກອນດ້ວຍ ໜ້າຮັກ ໜ້າຮັກ. ຄົນຂ້າງໜ້ານະເນາະ ເຂົາໃສ່ຊຸດມັງກອນ ນ້ອງຂ້າງໜ້ານະ. ໄປເລີຍຈ້ະ. ມື້ນີ້ 7 ຄ່ຳນະ ມື້ນີ້ 7 ຄ່ຳແມ່ນແລ້ວເນາະ. ມື້ອື່ນ 8 ຄ່ຳ ມື້ອື່ນເປັນວັນພະ ເປັນວັນພະນ້ອຍ. ມື້ນີ້ນະທຸກຄົນ ອອນເສຍດາຍ ເສຍດາຍບໍ່ ເອື້ອຍ ວ່າຊິນັດເອື້ອຍກັບນ້ອງມານະ ສຸດທ້າຍກໍບໍ່ໄດ້ພາກັນມາຊ້ຳ ໂທຫາກໍບໍ່ຕິດ. ອອນກໍອອກມາກ່ອນ ນຶກວ່າຕື່ນສາຍ. ເອົາຄ່ະ ຖ້າປົກກະຕິອອນຈະມາໃສ່ຢູ່ໝ່ອງຢູ່ນີ້ເນາະ. ອໍ ແລ້ວກໍຍັງມີເພິ່ນລໍໃສ່ບາດ ຕອນນີ້ກໍເປັນເວລາແບບອັນນັ້ນແລ້ວເນາະ. ທີ່ຈິງຫາອອນມາຊື້ຜັກຍ່າງຕະຫຼາດຍາມມື້ເຊົ້າກໍໄດ້ເດ້ນະທຸກຄົນ ແບບບໍ່ຕ້ອງມາຍາມມື້ແລງນະ ເພາະວ່າຍາມມື້ແລງມັນຈະຫຍຸ້ງເນາະ. ມີກຸ້ງ ມີຫອຍ ມີປູ ມີປາ ມີທຸກຢ່າງນະ ແຕ່ວ່າມັນເປັນຕະຫຼາດເຊົ້າຊື່ໆ. ນີ້ຝັ່ງນີ້ມັນກໍຈະເປັນແບບວ່າເຂົາຂາຍຂອງ. ໂອ້ ອັນນີ້ເຂົາ ອໍ ບິກຊີ ທຸກຄົນ ບິກຊີເຂົາມາຈຳໜ່າຍເຂົ້າ 150. ເກັບໄປເລື້ອຍໆ ຜົມຈະເກັບໄປ ອໍ ເຫລອ? ໃຊ່ ຜົມຈະເກັບ ໄມ່ໄດ້ຢູ່ຕົງນີ້ທີ່ດຽວຫຼອກ ເຂົາຈະເກັບໄປເລື້ອຍໆ ແຕ່ວ່າເກັບຊ້າໆ ກໍໄຫນຈະຕາມໄປຢູ່ແຖວນີ້ໃຊ່ໄໝລະ? ອໍ ນີ້ໝູທອດ ຂີດລະ 20 20. ອໍ ຝັ່ງນີ້ກໍເປັນເສື້ອຜ້ານະທຸກຄົນ ແລ້ວກໍຈະເປັນພວກໂດນົງໂດນັດເນາະ ແລ້ວກໍເສື້ອຜ້າທີ່ໃຫ້ໃສ່ ມີແຕ່ໂຕງາມໆ ແຕ່ຖາມວ່າເອົາບໍ່ ຄືອອນບໍ່ເອົາເນາະ ເພາະວ່າເສື້ອຜ້າອອນຫຼາຍແລ້ວ ເບິດແລ້ວ ສຸດແລ້ວທຸກຄົນ ດຽວອອນຈະໃຫ້ເບິ່ງ. ຝັ່ງນີ້ກໍເປັນກະເປົາເນາະ ຝັ່ງນີ້ກໍເປັນ ໂອ້ ພວກໝໍ້ ພວກຈອມ ພວກຊາມເນາະ ທີ່ເຂົາມາຂາຍນະ ເຕັມເລີຍອະ ເປັນສະແຕນເລດ ເປັນແບບເປັນຊ້ອນນະ ແລ້ວກໍມີຫວຍມີຫຍັງ ວ່າອອນບໍ່ໄດ້ຊື້ເນາະ ເພາະວ່າເຄີຍຊື້ແລ້ວມັນກໍບໍ່ເຄີຍຖືກນະ. ອໍ ຊ່ວງເຊົ້າໆເນາະ ກໍຈະມີຄົນມາແບບມາໃສ່ບາດ ທີ່ສຳຄັນເນາະ ຮ້ານໝູຮ້ານນີ້ແຊບ ບອກເລີຍ ຫໍ່ລະ 20 ບາດ ແຕ່ຖືກໃຈມາກ ຫໍ່ລະ 20 ບາດ ແຕ່ຄົນຕໍ່ແຖວຊື້ ເພາະວ່າອອນກໍມັກກິນຄືກັນເນາະ ມັນແຊບນັ້ນເອງນະທຸກຄົນ. ຮ້ານເກົ່າເຈົ້າປະຈຳ ໝູ ຕໍ່ຄິວເອົາ ອອນກໍຢາກກິນຄືກັນ ເບິ່ງຄືເຂົ້າໜຽວໃຫ້ສົດໆ ອັນນີ້ຖາມວ່າບອກບໍ່ ຄືບໍ່ໄດ້ບອກນະ ແຕ່ວ່າເພິ່ນມາຕໍ່ຄິວເອງ ນີ້ອອນກໍຕໍ່ຄິວນຳເຂົານະ. ນີ້ເລີຍຈ້າ ເກັງໝູທອດ ຫໍ່ລະ 25 ບາດ ວ້າວ ໃກ້ເຖິງຄິວເຮົາແລ້ວ. ປາຕົວລະ 25 ບາດ ເຮົາມີສະແກນສະກົນຈ່າຍຮຽບຮ້ອຍ ມີປາຮຽບຮ້ອຍ. ເບິ່ງເຂົາເຮັດ ແກງມັນກໍອອກ ນ້ຳຜູ້ທີ່ພໍກິນນະທຸກຄົນ. ເອົາໝູດີກວ່າເນາະ ອອນຈະເອົາໝູ ແລ້ວກໍເອົາໝູຄ່ະ. ເງິນເບິດແລ້ວ. ຄຸນຄ່ະ. ໄດ້ແລ້ວທຸກຄົນ ນີ້ ທຸກຄົນເຫັນດອກນີ້ງາມໆ ເພິ່ນມາຂາຍ 150. ມັກສີຊົມພູນີ້ແຫຼະ ດອກອັນນີ້ນີ້ເນາະ ກະຖາງລະ 150 ມັງ ດອກໄມ້ງາມໆ. ແລ້ວກໍເພິ່ນກໍຂາຍເສື້ອຜ້ານຳເນາະ ແຖວນີ້ເຕັມເລີຍ. ໂອ້ ຄົນຕໍ່ຄິວຊື້ຫຍັງເນາະ ຄືຫຼາຍແທ້ ຂໍເບິ່ງແດ່ໄດ້ບໍ່? ອໍ ໂອ້ໂຫ ໄກ່ທອດສົດໆເລີຍອະ. ຂາຍດີຂະໜາດນັ້ນ ທຸກຄົນຕໍ່ຄິວຊື້. ເຂົານວດແປ້ງແບບ ນວດແບບສົດໆເລີຍອະ. ແຕ່ລະຄົນເຂົາເອົາ 20 ເອົາ 30 ເອົາ 40 ເນາະ. ໂອ້ ສຽງເພງກະມ່ວນ ຂາຍຜົນລະໄມ້ເຍອະແຍະເລີຍທຸກຄົນ ຜັກກະເຕັມ. ບັງເອີນວ່າອອນລືມຖືເງິນມາ ໂອ້ຍ ໜ້າສົງສານ ຢາກກິນລອດຊ່ອງເດ້. ຂ້າວໂພດຖົງລະ 25 ໂອ້ໂຫ ມະມ່ວງ 20 ບາດ 20 ບາດທຸກຄົນ. ອໍ ຝັ່ງນີ້ດິບ ດິບໂລລະ 20 ບາດ ຫຼາຍຂະໜາດ. ອໍ ຝັ່ງນີ້ຝັ່ງສຸກແລ້ວ. ຂອງຂາຍເນາະ ຕາມຕະຫຼາດຕະຫຼິ່ງເຕັມເລີຍ. ແຕ່ຖ້າເປັນຝັ່ງພຸ້ນກໍຊິເປັນປານະທຸກຄົນ ເປັນປາ ເປັນຂອງສົດເນາະ ແລ້ວກໍຈະລາຄາແພງແດ່. ອັນນີ້ໂຣຕີ. ມະມ່ວງ ມະມ່ວງ ຂອງດອງເນາະ ແລ້ວກໍອາຫານໄທເຕັມເລີຍ. ອໍ ນົມປັງປິງ ໜ້າກິນນະ. ໜ້າກິນ ໄປ ໄປທຸກຄົນ ໜ້າກິນ ໜ້າກິນ ອີ່ຫຍັງກໍໜ້າກິນເບິດ ແຮມເບີເກີກໍໜ້າກິນ ໂອ້ໂຫ ເບີເກີໄກ່ 29 ເນື້ອ 49 ໝູ 39 ໂອ້. ໜ້າກິນເນາະ ໄປໆ ອີ່ຫຍັງກໍໜ້າກິນເບິດ ໜ້າກິນທຸກຢ່າງເລີຍ. ອັນນີ້ຂອງອີສານເນາະ 20 ໂອ້ ພິກ ພິກອັນນະ ຖົ່ວບ້ານເຮົາ ສົ້ມປາຈອມກໍມີນະທຸກຄົນ. ໂອ້ ເຂົາຕໍ່ຄິວອີກແລ້ວ ນ້ຳເຕົ້າຫູ້ ຕໍ່ຄິວເຕັມເລີຍ ນ້ຳເຕົ້າຫູ້ຝັ່ງນີ້ ຄືແບບໜ້າຮ້ານນີ້ຄືເຕັມເລີຍ. ແມ່ອອນບໍ່ໄດ້ຫຍັງເມືອບັດນີ້ ນີ້ເນາະ ນ້ຳເຕົ້າຫູ້ຮ້ານນີ້ນະທຸກຄົນ ເຂົາຕໍ່ຄິວເຕັມເລີຍ. ໂອເຄຈ້າ ເປັນກະແຊບ ອໍ ອັນນັ້ນເປັນເຜືອກ ເປັນກວຍ ຖົ່ວເຫຼືອງ ຢາກກິນຖົ່ວເຫຼືອງ ເຮົາຕ້ອງເຂົ້າຄິວ. ອໍ ມີແບບເຂົ້າໝົກນຳນະທຸກຄົນ ຫາເຂົ້າໝົກ ເຂົ້າໝົກເຫຼືອອີ່ຫຍັງນີ້ແຫຼະ ມັນຈະມີເຜືອກ ແລ້ວກໍມີກ້ວຍ ແລ້ວກໍມີຖົ່ວເຫຼືອງເນາະ ຢ່າງລະ 10 ບາດ 10 ບາດ ລາຄາກໍບໍ່ແພງ. ຄັນຜູ້ໃດຊື້ນ້ຳເຕົ້າຫູ້ກໍຕ້ອງຕໍ່ຄິວຍາວເຕີບພຸ້ນ ຮອດພຸ້ນພຸ້ນເນາະ ພຸ້ນ ຕໍ່ຄິວ ນ້ຳເຕົ້າຫູ້ນະ ຂາຍດີເນາະ ບໍ່ວ່າຈະເປັນທາງໃດຫຼືທາງໃດກໍແລ້ວແຕ່ເນາະ ອີ່ຫຍັງກໍຂາຍດີເບິດນະທຸກຄົນ. ນີ້ມາລຽບຮ້ອຍແລ້ວທຸກຄົນ ອາກາດກໍດີດີນະ ຍາມມື້ເຊົ້າອະ ເຂົາເອີ້ນວ່າແບບຕ້ອນຮັບວິຕາມິນຊີເນາະ ແດດໆ ຕອນເຊົ້າໆນັ້ນນະ ບໍ່ຮູ້ຄືກັນນະ ເຫັນເຂົາເວົ້າກັນເນາະ ກໍເລີຍເວົ້າຕາມນະ. ຖະໜົນກໍໂລ່ງໆນະ ເນື່ອງຈາກມັນເປັນວັນອາທິດເນາະທຸກຄົນ ວັນອາທິດທຸກໆຄົນກໍແບບພັກຜ່ອນເນາະ ມັນເປັນມື້ວັນພັກຜ່ອນນະ ນ້ອງອອນກໍເຊັ່ນກັນ ກໍໄດ້ພັກຜ່ອນ ບໍ່ໄດ້ຕື່ນເຊົ້າເນາະ ຕື່ນສາຍ ແຕ່ມື້ນີ້ກໍຕື່ນເຊົ້າ ກໍປົກກະຕິຕື່ນເຊົ້າຕື່ນສາຍກໍ ມັນກໍຈັກຈັ່ງໃດຢູ່ແລ້ວນະ ສຳລັບອອນນະ. ນີ້ເລີຍຈ້າ ໄປກັນເລີຍ ຮອດບ້ານແລ້ວ ໄປເບິ່ງວ່າອອນໄດ້ຫຍັງມາ. ໄມ້ລິມທາງ ທີ່ຈິງຝັ່ງພຸ້ນກໍແຮງງາມໄດ໋ດອກໄມ້. ໂອ້ ດອກໄມ້ລິມທາງ ຖ່າຍດອກໄມ້ລິມທາງ. ຈ້າ ມາເບິ່ງເລີຍວ່າອອນໄດ້ຫຍັງມາ. ເຂົ້າໜຽວ ໜຶ່ງ ສອງເນາະ ແລ້ວກະທີ່ເດັດສຸດຄືສົ້ມປາຈອມ ວ້າວ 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 ຫັນມາຫັນຕະໄຄໃສ່ນະ ແຮງແຊບນະທຸກຄົນ. ນີ້ອອນມີຕະໄຄ ເພາະວ່າອອນປູກໄວ້ເນາະ ໃນໜ້າບ້ານ ແລ້ວກໍຊື້ມາ ແລ້ວກໍອອນກໍໄດ້ເຂົ້າໜຽວເນາະ ເຂົ້າໜຽວໝູ ແລ້ວກໍໄດ້ປາທູເນາະ. ນີ້ ປາທູ 15 ບາດ. ໂອ້ໂຫ ໂຕບັກໃຫຍ່ມັນທຸກຄົນ. ໂອ້ 15 ບາດ ຮູບສວຍຈ້ະ. ໂອເຄຈ້າທຸກຄົນ ໄດ້ເທົ່ານີ້. ໂອເຄເນາະຈ້າທຸກຄົນ ຈັ່ງໃດຄລິບນີ້ອອນກໍຕ້ອງຂໍຈົບຄລິບພຽງເທົ່ານີ້ເດີຈ້າ. ຕອນນີ້ກໍມາຮອດບ້ານແລ້ວຈ້າ ເຮັດງານຕໍ່ນັ້ນເອງຈ້າ. ໂອເຄເນາະທຸກຄົນ ຖ້າຜິດພາດປະການໃດ ຫຼືວ່າບໍ່ມ່ວນອົກບໍ່ມ່ວນໃຈ ກໍຕ້ອງກາບຂໍໂທດຂໍອະໄພ FC ຫຼາຍໆເດີຈ້າ. ໄປແລ້ວຈ້າ ສະບາຍດີ ສະຫວັດດີຄ່ະ.